ཚང་མ་ཇུ་ལེ། ཡ་ཏེ་ནེ་དག་ས་ཏེ་ནེ་ང་ཏང་ཨིན་ན་ཨོལ་ཟངས་དཀར་སི་ཊུ་ཌེནཊ་ཨེ་སོ་སི་ཨེ་ཤན་ཏེ་ནེ་ལྟོས་མེན་པ་ཏེ་ནེ་ང་ཏང་ཨིན་ན་ནོ་ནོ་ནོ་མོ་ཏེ་ནེ་ཡང་ཨེག་ཟི་ཀིའུ་ཊིབ་ཨ་ལ་ང་ཏང་ཚང་མ་ཡི་ཁ་དེ་རིང་ཡི་ཁ་ཏེ་ནེ་སོ་ཤལ་པྲོ་ཊེསཊ་ཐུར་ང་ཏང་ཡི་ཁ་ནེ་ཏེ་ནེ་ UT ཨེཌ་མི་ནི་སི་ཊྲེ་ཤན་ལ་ང་ཏང་ཞུ་བ་ཕུལ་ཅེ་ནོག་ཡ་ལེ། ཇུ་ལེ། ཏེ་ནེ་བདེན་པའི་དེ་རིང་དང་ཐེངས་ངེ་ང་ཏང་ཨིན་ན་ན་སུ་མ་ཏེ་ནེ་བདེན་པའི་སི་ཊུ་ཌེནཊ་ཀུན་ཀ་བོ་ནི་ལ་དྭགས་སུ་ཕི་ལོག་ག་ཡོད། ཏེ་ནེ་མ་མང་པོ་ཞིག་ཏེ་ནེ་ཁྲོ་ཆུན་མ་མང་པོ་ཞིག་ཌི་སི་བི་ཟེར་ཁན་ནི་ཨེ་སོ་ཟེར་ཁན་མ་མང་པོ་ཞིག་དག་ས་ཇམ་མུ་ན་འདུག། ཏེ་ནེ་ཁོང་ལ་ཁོང་ནི་ཏེ་ནེ་ཁོ་རང་ན་ཁོ་རང་ཧོས་ཊེལ་ལ་འདུག་ག་མ་ཉན་ཧོས་ཊེལ་ནེ་ཨི་ཀ་ཁྱོངས་ན་ཁང་པ་མ་ལེབ་ཏེ་ནེ་ཨི་ཀ་ཇམ་མུ་ཀ་ཟིན་ནང་ཡང་རི་ལེ་ཊིབ་སུ་རིག་ཡོད་ན་ཁོང་ནི་ཀ་བོར་ཏེ་ནོག། ཏེ་ནེ་དང་དེ་རིང་ཏེ་ནེ་ཇམ་མུའི་ནང་ཏེ་ནེ་རེན་ཊ་ཧོན་ན་ཏེ་ནེ་ཙམ་ང་ལ་མི་རང་ཙམ་ཡོད་ཏེ་ན་མ་འདུག་ཚུ་མི་རུག། ཏེ་ཕི་ཡ་ཏེ་ནེ་སི་ཊུ་ཌེནཊ་བོ་ལ་མ་པྲོ་བླེམ་ཧྲན་ཏེ་ཆ་རུག་ཅེས་ན་ཁོང་ནི་ཁོ་རང་ཨི་ཀ་ཅེས་ན་ཌི་སི་བི་པ་ཏེ་ནེ་ཟངས་དཀར་པ་མི་ས་ལེ་ཏེ་ནེ་སི་ཊུ་ཌེནཊ་མ་མང་པོ་ཞིག་ཡོད་ཏེ་ནོག། ཏེ་ཕི་ཡ་ཏེ་པྲོ་བླེམ་ནི་མ་ཤི་ཙམ་ཅི་ག་ཆེན་ནང་ཁོང་ནི་ན་ཁར་ཇི་བར་ཇི་ལེ་མ་ཟུག་མི་ཐུབ་ཞིག་ན་ད་འོང་ཏེ་ཡང་ཕི་ལོག་ཆ་མ་ཆུག་ག་ཡང་ཁ་ཅིག་ག་རི་ལེ་ཊིབ་ཏེ་ཀ་ནི་ཁོ་རང་མེན་མེན་རི་ལེ་ཊིབ་ཡོད་ཁན་པ་ཁན་མ་ལི་ཀུན་ཆ་མ་ཆུག་ཏེ་ཙམ་མ་ནས་བར་དོ་ཐོང་མེ་ནོག། ཏེ་ཕི་ཡ་ཏེ་ནེ་ང་ཞི་ཨེཌ་མི་ནི་སི་ཊྲེ་ཤན་ན་ཏེ་ན་ཞུ་བ་ཨིན། ཏེ་ནེ་ན་ཡོད་ད་ན་ད་ཏེ་ཡ་བན་ཇིན་ཕ་ལ་ཏེ་ནེ་ཞུ་ན་ཡོངས་ཏེ་ནོག། ཏེ་ནེ་ངའི་བསམ་པའི་ནང་ཏེ་ནེ་ཁོང་ནི་ད་འོང་ང་ཏང་ཚང་མ་སི་ཊུ་ཌེནཊ་བོ་ནི་ཁྱེར་ཏེ་ཡང་སུས་མ་པྲོ་བླེམ་ཆ་ཅེས་ནོག་ཏུ་ཟུག་བསམ་སྟེ་མ་ཁྱེར་ཨིན་ཏེ་འདུག། ཨིན་ནའང་ད་སྟིང་སྟིང་ནེ་ཨེ་ཀ་མ་ཟུ་ཆེན་ཆ་ཅེས་ནོག། ཨ་ཀ་ཁྱེར་ཁན་བོ་ཙ་ཨེ་ཀ་དག་ས་15,000ཅིག་ཕི་ལོག་ཡོད་ཏེ་ནོག། ཐོ་རེ་བན་ཇིན་ནི་ཏེ་ནེ་ནང་ཁོང་ནི་ཡ་རེ་ཆུ་ཊི་བ་ཊའིམ་ཀ་ཆ་ཅེས་ཐང་ཀ་ནོག། ཏེ་ཕི་ཡ་ཨེ་ཀ་པུ་ར་ང་ཏང་ཁ་ཆ་ན་ཏེ་ནེ་ཚད་པའི་ནང་ཁ་ཅིག་ཚད་པའི་ནང་ཟུར་མོ་ཡོངས་ཏེ་ཤི་ཆ་ས་ཆ་ཅེས་ཅན་སི་ནོག། ཏེ་ནེ་ཅི་ཟེར་ན་སི་ཊུ་ཌེནཊ་མ་མང་པོ་ཅིག་ཁྲོ་ཆུན་ནོག་པ། ཏེ་ཡ་ང་ལ་ཨེ་ཀ་ཇམ་མུ་ན་ཡོད་ཚད་པའི་ཡུལ་ན་ང་ལ་མ་འདུག་སྐན་བོ་ལ་ཏེ་ནེ་མ་པྲོ་བླེམ་ཧྲན་ཏེ་ཆ་ཅེས་སོང་ཅི་ཟེར་ན་ཨེ་ཀ་ཚད་པ་རྒྱ་སིང་ཟུག་ཚད་པ་སོག་པོ་ཡང་ཏེ་ཕི་ཡ་ཏེ་ནེ་ན་ཁར་ཇི་བར་ཇི་ཟ་མི་ཉན་ཅེས་ཏུ་ཟུག་ཟུར་མོ་མོ་མ་མང་པོ་ཡོང་ཅེས་སོང་། ཅི་ཟེར་ན་ང་ཏང་ཊའིམ་པ་ཁྱེར་ཏེ་ངའི་བསམ་པའི་ནང་ཨི་ཟུག་ཡོད་ཁྱེར་ན་དག་ས་ཏུས་པོ་ཨིན་ནོག་བསམ་རག། ཏེ་ནེ་ར་རང་ཁང་པ་ཁྱེར་ཤེས་ཏེ་ཏེ་ཕི་ཡ་ཙམ་ཉན་ན་ཏེ་ནེ་ཏེ་པྲོ་བླེམ་ཀུན་སོལਵ་ཁྱེད་རང་ཏེ་ནེ་ཁང་པ་རང་ཁང་པ་ལེབ་སྟེ་རང་ཁང་པ་ཁྱེར་ཤེས་ནི་ཅང་ཡང་ཅིག་གི་ཐོག་ཨོབ་ཤན་གྱི་ཐོག་མེ་རག། ཏེ་ཕི་ཡ་ན་ཞུ་བ་ཨིན། ཏེ་ཡ་ང་ན་ཁྱེད་ན་མ་སུ་རི་སྐུལ་ལ་ཏེ་ན་ཞུ་བ་ཁྱེར་ཁྱེར་ཏེ་ན་མ་སུ་རི་ཁྱེར་ཏེ་སྟིང་ན་ཟླ་གཅིག་གི་སྟིང་ན་ལོག་ཌའུན་ཆ་སོང་། ཟླ་གཅིག་ལོག་ཌའུན་ཆ་ཚར་ན་ང་ལ་ཏེ་ན་ད་ཚང་མ་ཞུ་ཏེ་ལོག་ཌའུན་ཆ་ཆེན་འོག་ཏེ་ཏེ་ང་ཏང་ཇང་ཊི་ཀེཊ་ཅིག་ཅོ་ཡ་ལེ། ཡ་ལེ། ཇང་ཊི་ཀེཊ་ཅིག་ཅོ་ཏེ་སྟིང་ན་ང་ཏང་ཚང་མ་ཞུས་ནོག་ཅིག་ཇང་ཊི་ཀེཊ་པོ་ས་ཌན་ལི་ཀེན་སལ་སོང་། ཀེན་སལ་སོང་པ་ས་ན་ནོ་ནོ་ཨེ་ཀ་ལུས་ལུས་ཏེ་སྟིང་ན་ཏེ་ན་དག་ས་ཁོ་ང་ཞ་མཉམ་པོ་ཡོད་ཡ་ལེ། ཏེ་ན་ང་ཞ་མཉམ་པོ་ཡོད་ཏེ་སྟིང་ན་ཏེ་ན་ཕེ་མི་ལི་མཉམ་པོ་ཀོན་ཊེག་ཅོ་ཅེས་ང་ཞའི་ཀོ་ཤིཤ་ཅོས་ཏེ་ཡ། ཀོ་ཤིཤ་ཅོས་ཏེ་སྟིང་ན་ཏེ་ན་ཀོན་ཊེག་ཅོ་ཀ་ནེ་རོ་ཏེ་ན་ཁོ་རང་དུམ་ནེ་བཞུགས་སོང་ནོག། ཏེ་ན་རང་དུམ་ལ་སེ་ཊ་ལའིཊ་ཐྲུ་ཕོན་ཅིག་འདུག་ཏེ་ཡ་ལེ། ཏོ་བོ་མ་མུཤ་ཀིལ་མཉམ་པོ། ཏེ་ཏོ་སོང་སྟེ་སྟིང་ན་ཏེ་ན་དག་ས་ནོ་ཅང་ཁོ་ཏོ་སེ་འདི་ཡུག་ཡ་ལེ། ཏེ་ན་དག་ས་ང་ཞ་ཉན་ཁན་ཅིག་ངེ་ཞའི་དག་ས་ཡི་ཀ་ཆོད་ཡ་ལེ། ཏེ་ཉན་ཁན་ཅིག་ཆོད་སོང་ས་ན་དག་ས་ང་ཞ་ཨི་ཙམ་རིག་མེད་ཡ་ལེ། ཁོ་ཨི་ཙམ་ཏོ་ཁན་ཆོ་ཁན་ཅིག་ང་ཞ་མ་ནོ་ཨེ་ཀ་ཟུག་ཏེ་ཁོ་མཉམ་པོ་ཁྲིད་དེ་ཁྱེར་ཆེད། ཉན་ཁན་བོ་ཨེ་ཀ་དག་ས་བོར་ཏེ་དག་ས་ང་ཞ་ཞུས་ནོག་ལེ། ཡ་20་ས་ཧ་སོང་དོ་རོང་ཡ་ལེ། ཨ་ཆ། ཨ་སོང་དེ་ས་ཏན་དེ་ག་ཏང་ཆ་ཅེས་ས་ན་ཏེ་ན་ནོ་ནོ་ཨེ་ཀ་ལུས་ཟུག་ལུས་ཟུག་པ་ས་ན་ཁོ་ཅང་ཤེས་ཁན་མེད་ཡ། ཏེ་ན་ང་ཞ་ཨེ་ཀ་དག་ས་མཉམ་པོ་བོར་ཏེ་ནོག་ཡ་ལེ། མཉམ་པོ་ཁྲིད་དེ་ཁྱེར་ཤེས་ཏེ་ང་ཞ་ད་ཅིག་སི་ཊུ་ཌེནཊ་སོང་ས་སི་ཊྲགལ་ཆ་ནོག་ཡ་ལེ། ང་ཏང་ཅང་རིཆ་ཕེ་མི་ལི་ཞིག་བི་ལོང་ཆ་ཏེ་ན་ཁོ་ཁྱེར་ན་ཏེ་ན་སོང་ང་ཏང་སི་ཊུ་ཌེནཊ་ཡིན་ས་ན་ང་ཏང་ཅང་ཨི་ཟུག་ཅིག་པྲོ་བླེམ་ཅིག་ཆ་ན་ཏེ་ན་ཏེ་ངའི་ UT གོ་ཝར་མེནཊ་དག་ས་ང་ཏང་ལ་དྭགས་པོ། ཇུ་ལེ། ངའི་མིང་ལ་བསྟན་འཛིན་འོད་གསལ་ཡིན། ང་ཟངས་དཀར་རུག་རུག་པ་ཡིན། ང་ཌི་སི་བི་གོ་པལ་པུར་གཉིས་པ་སི་ལད། ང་ཨ་ཅག་ཨ་ཅོ་མཉམ་དུ་ལྡི་ལི་ཡོད། ང་ཚད་པ་མང་པོ་རག། ང་ཞ་ཚང་མ་བུ་རུ་མང་པོ་བིང་རག། ཨ་ཞང་འཇམ་དབྱངས་ཚེ་རིང་རྣམ་རྒྱལ་ཇུ་ཇུ། ང་ཞ་ཚང་མ་ཕྲུ་གུ་ཚང་མ་ལ་དྭགས་ལ་མགྱོགས་པ་ཁྱེར་ར། ཇུ་ཇུ།